ນາຍບ້ານເພິ່ນເວົ້າເອງ ເພາະວ່າມັນ ການທີ່ເຮົາສ້າງແລ້ວມັນທຳລາຍ ປ່າ ທຳມະຊາດຫຼາຍ ມັນຕ້ອງໄດ້ຫາໄມ້ ບາດນີ້ໄມ້ຕັດທຸກປີ ຈັກຊິເອົາມາແຕ່ໃສ. ແລ້ວກະແຮງງານໃນການກໍ່ສ້າງ ບາງທີກະມັນກະມີບໍ່ພໍເດ້ ມີຄົນພ້ອມ ຄົນບໍ່ພ້ອມ. ບາດນີ້ມັນມີສະພານຕົວນີ້ປຸບຂຶ້ນມາ ໂຄ້ງອອກຈາກບ້ານຊີ້ເດ້. ເຮົາກໍລໍຖ້າແຕ່ຕົວນີ້ມັນແລ້ວ ແຕ່ຊິໂຄ້ງມັນໄກຢູ່ ໄກຢູ່ ບໍ່ດີເລີຍ ໄລ່ງົວໄລ່ຄວາຍເລີຍ ໄລ່ງົວໄລ່ຄວາຍກັບບ້ານລະ ໄລ່ງົວໄລ່ຄວາຍກັບບ້ານ. ທີ່ເຂົາເຈົ້າເລີ່ມເຫັນແລ້ວເດ້ບັດນີ້ ສ່ຳນີ້ຖືວ່າເລີ່ມກັບບ້ານແລ້ວ. ໄວລຸ້ນເຕັມຖະໜົນເລີຍ ມີແຕ່ໄວລຸ້ນເລີຍ. ມາໜ້ອຍອີກ ໄວລຸ້ນຜູ້ສາວ. ວິຖີຊີວິດແບບນີ້ບໍ່ໄດ້ເຫັນດົນແລ້ວເດີ. ໂອ້ ບໍ່ໄດ້ເຫັນ ຜູ້ສາວໄລ່ງົວກັບບ້ານ ໄລ່ງົວໄລ່ຄວາຍກັບບ້ານ ບໍ່ໄດ້ເຫັນດົນແລ້ວ. ມາແຕ່ລ້ຽງງົວບໍ່? ຜູ້ສາວຕົວນີ້ ເຈົ້າ ມາແຕ່ລ້ຽງງົວ ເປັນຜູ້ສາວທັງນັ້ນເລີຍ ມາລ້ຽງງົວ. ຢາກອາຍແລ້ວບາດນີ້. ໂອ້ ງົວຫຼາຍ ມານະ ງົວຍ່າງມາທາງຫຼັງນະ ພວກນັ້ນນະ. ໂອ້ ມີໝານ້ອຍບໍ່ເນາະ ຄັກເນາະ. ລຸ້ນຜູ້ສາວ. ວິຖີຊີວິດແບບນີ້ບໍ່ໄດ້ເຫັນດົນແລ້ວເດີ. ໂອ້ ບໍ່ໄດ້ເຫັນ ຜູ້ສາວໄລ່ງົວກັບບ້ານ ໄລ່ງົວໄລ່ຄວາຍກັບບ້ານ ບໍ່ໄດ້ເຫັນດົນແລ້ວ. ມາແຕ່ລ້ຽງງົວບໍ່? ມາແຕ່ລ້ຽງງົວ. ນີ້ ໂອ້ ນັ້ນແຫຼະ ຕະປະຕະແປະຢູ່. ຄົນຜູ້ສາວຜູ້ບ່າວເພິ່ນລ້ຽງງົວຢູ່. ໂອ້ ອ່ະ ຕົວເລັກມັນໜ້າຮັກອະທິດາ ອຸ້ມເອົາຊະແມ່ເຮົາ. ໂອ້ຍ ຄືຕາຮັກແທ້. ໂອ້ຍ ມັນໄມ່ໄດ້ເຫັນແລ້ວເນາະ ສາວຜູ້ບ່າວລ້ຽງງົວ. ໂອເຄ ທີ່ລາວກຳລັງ ນີ້ວ່າເຮົາຈະທຳຍັງໄງຕໍ່? ເຮົາຖ່າຍຮູບໄວ້ກ່ອນນີ້. ເອົາມາ ແນມ ມາແນມກ້ອງກ່ອນເລີຍ. ເອົາ ໜຶ່ງ ສອງ ສາມ ແມ່ເຖົ້າ ຍິ້ມ. ກະຈັ່ງ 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 ຍິ້ມ. ກະລະໝ່ອມ ອັນນັ້ນມັນພໍໃຈ. ອັນນີ້ຄືຜູ້ທີ່ໄດ້ກ່ອນໝູ່ຄັບ 10 ຊຸດ 10 ຊຸດແລກຄັບ ໄດ້ກ່ອນໝູ່. ເດີ ຟັງໜ້ອຍໜຶ່ງເດີ. ສຳລັບ 10 ຄອບຄົວແລກນີ້ ທີ່ເອົາຜ້າຫົ່ມມາແຈກໃຫ້ນີ້ ທາງທີມງານອາຈານຄູເພິ່ນມາແຈກນີ້ ກໍຄືມີທັງໝົດມີ 40 ຜືນ. 40 ຜືນ ກໍຄືຕອນນີ້ກໍຄືທາງນາຍບ້ານນີ້ເພິ່ນຍັງຄັດເລືອກ ຫຼືວ່າຍັງກະກຽມຢູ່ ແຕ່ວ່າບໍ່ທັນ. ແລ້ວເຮົານີ້ ທາງທີມງານເພິ່ນນີ້ຊິແຈກກ່ອນແຕ່ 10 ຜືນເນາະ ເຫຼືອ 30 ຜືນ ແລະ ມອບໃຫ້ທາງນາຍບ້ານການຈັດຕັ້ງເພິ່ນ ໄປຄັດເລືອກເອົາຄອບຄົວທີ່ທຸກຍາກ ແລ້ວມອບໃຫ້ນາຍບ້ານເພິ່ນນີ້ເນາະ ເປັນສັກຂີພະຍານນຳກັນເດີ. ໃຫ້ນາຍບ້ານເພິ່ນນີ້ໄປຄັດເລືອກມອບໃຫ້ແຕ່ລະຄອບຄົວ ແລະ ຫຼັງຈາກພາຍຫຼັງທີ່ເພິ່ນມອບແລ້ວ ແລ້ວຂ້ອຍຊິໃຫ້ນາຍບ້ານນີ້ຖ່າຍຮູບເນາະ ຂ້ອຍມາຖ່າຍຄລິບແຖວນີ້ຕະຫຼອດ ແລ້ວຂ້ອຍຊິມາເອົາຮູບນຳເຈົ້າ ເພື່ອຈະສົ່ງໃຫ້ກັບທາງທີມງານອາຈານຄູ ແລະ ກັບຜູ້ທີ່ເພິ່ນຊ່ວຍເຫຼືອນັ້ນ ໃຫ້ເພິ່ນໄດ້ຮັບຮູ້ວ່າຜ້າຫົ່ມດັ່ງກ່າວນີ້ ເຂົ້າຂອງດັ່ງກ່າວນີ້ໄດ້ມາຮອດມາເຖິງປະຊາຊົນຜູ້ທີ່ເພິ່ນທຸກຍາກອີ່ຫຼີ ເພື່ອໃນອະນາຄົດເບື້ອງໜ້າ ເຂົາເຈົ້າອາດຈະໄດ້ມີການແບ່ງເບົາ ຫຼືວ່ານຳສິ່ງຂອງຕ່າງໆມາມອບໃຫ້ກັບຊາວບ້ານຂອງທາງເຮົາອີກ. ຖ້າເຮົາບໍ່ມີສັກຂີພະຍານ ບໍ່ມີສິ່ງປະຈັກຕາມາໃຫ້ເພິ່ນເຫັນ ມັນກະສ່ຳ ເຂົາເອີ້ນວ່າອີ່ຫຍັງ ເອົາຫີນລົງນ້ຳແມ່ນບໍ່? ຕອມແລ້ວກະແລ້ວເນາະ. ອັນຊັ້ນກະຄືຢາກໃຫ້ເປັນໃບໜ້າໃບຕາໃຫ້ກັບບ້ານເຮົາ ກະຢາກໃຫ້ມີຮູບເນາະ ມີວິດີໂອ ເພື່ອຢາກໃຫ້ອັນຜູ້ເພິ່ນໃຫ້ເພິ່ນກະໄດ້ບຸນ ເພິ່ນກະດີໃຈ ເຮົາຜູ້ຮັບກະມີຄວາມສຸກແມ່ນບໍ່? ແມ່ນບໍ່ແມ່ເຖົ້າ? ຮູ້ໄປແລ້ວ ຄືຕະດັງເລີຍ. ມື້ແລງ ມື້ແລງຫົ່ມໃຫ້ອຸ່ນເດີ. ຕະເບີນ ຕະເບີນສະແງດແລ້ວເນາະ ມື້ແລງເນາະ ຕະເບີນສະແງດແລ້ວເນາະ ຕະເບີນເດີ ສະແງດດູ. ເອົາ ບໍ່ມີຫຍັງເດ້ເນາະ. ຢາ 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 ເຫຼືອຢາ ເຫຼືອຢາ ຕໍ່ໄປນີ້ ເອົາຢາ ແມ່ເຜິ້ງ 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 ໃຫ້ 10 ຄົນນີ້ກ່ອນ 10 ຄົນນີ້ກ່ອນເລີຍ. ເຈັບຫົວບໍ່ ເຈັບຕາບໍ່? ເອົາຢາຜູ້ໃຫຍ່ກ່ອນນະ ຢາພາລາກ່ອນ ຢາພາລາກ່ອນ. ໃຫ້ບອກເພິ່ນເດີ ນັ້ນໆໆ ໃຫ້ 10 ເອົາຕາມອາການ ມັນບໍ່ແມ່ນເຂົ້າໜົມ ມັນບໍ່ແມ່ນຜ້າຫົ່ມ. ແມ່ຢູ່ໃນນີ້ ແມ່ຢູ່ໃນລູກ? ເອົາຢາທີ່ເຈັບຫົວເບົາເດ້. ແມ່ໜູຢູ່ໃນຄະ? ໂອ້ ເພິ່ນຟັງບໍ່ຮູ້ເລື່ອງເນາະ. ປົກກະຕິນະ ເຮົາບໍ່ໄດ້ເນາະ. ຕ້ອງຟັງເພິ່ນ ຕ້ອງເບິ່ງເພິ່ນ ເພິ່ນວ່າລູກເຈົ້າເປັນຫຍັງ ເປັນຫວັດບໍ່ ກໍຕ້ອງກິນຢາດີຫວັດເນາະ. ກິນຢາດີຫວັດກໍຕ້ອງເບິ່ງ ບໍ່ແມ່ນວ່າບໍ່ໄດ້ກິນເຂົ້າ ທ້ອງວ່າງກໍຊິໄປກິນ ບໍ່ໄດ້ເດີ ດຽວຊິເຈັບກະເພາະ. ຕັ້ງແຕ່ 6 ເດືອນຂຶ້ນໄປ. ຊິໃຫ້ທາງອາຈານເພິ່ນເປັນຜູ້ມອບໃຫ້ ແລ້ວກໍຕ້ອງໄດ້ຟັງເພິ່ນນຳເດີ. ກໍດຽວໃຫ້ແມ່ ຖ້າໃຫ້ເດັກໄມ່ໄດ້ ຕ້ອງໃຫ້ແມ່ນະ. ດຽວນີ້ເອົາ ແມ່ເຜິ້ງເອົາຢາພາລາໃຫ້ 10 ຄົນນີ້ກ່ອນ ໃຫ້ 10 ຄົນນີ້ກ່ອນ ຖືໄວ້ເລີຍ 10 ແຜງເລີຍ ໃຫ້ໄວ້ເລີຍ. ມອບຈຸງວິນໃຫ້ ໂອ້ ຈິດລະ ແມ່ຢູ່ໃສລູກ? ແຕ່ວ່າຄັດເລືອກ ຂອບໃຈ ຂອບໃຈ ໃນຜູ້ນຳ ໂອ້ ຈິດລະ ໄປຈິດລະ ຂອບໃຈ ໜູຖື ແມ່ເຜິ້ງ ແມ່ເຜິ້ງ ໃຫ້ທິດາລາວຊ່ວຍຖື.